ສະບາຍດີ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງ. ສະບາຍດີຍາມເຊົ້າໆເນາະ. ມື້ນີ້ອາກາດດີພີ່ນ້ອງເນາະ ເປັນວັນເສົາ. ມື້ນີ້ເຮົາດຳນາເດ້ ດຳນາວັນແລກເນາະ ຂອງປີນີ້. ມື້ວານນີ້ຫຼົກກ້າເບິດມື້ພີ່ນ້ອງ. ເບິ່ງ ຄົນງານລົງລະ ລົງມາຫຼົກກ້າດຳນາກ່ອນແລ້ວພີ່ນ້ອງ. ຊິແລ້ວໄຮ່ແລ້ວເບິ່ງເດ້. ຂະໜາດວ່າບອຍອອກມາແຕ່ເຊົ້າເດ້ພີ່ນ້ອງ ອອກມາຕີ 5 ກວ່າ. ແຈ້ງວັບບາດດຽວ ຄົນງານລົງແຕ່ຕີ 5 ເລີຍ ແຕ່ບໍ່ທັນແຈ້ງ. ໂອ້ ໝໍເຕົ່າຄືລົງແຕ່ເຊົ້າແທ້ນີ້. ລົງຈັກໂມງເຕົ່າ? ເອີ ຈອຍ ລົງແຕ່ 5 ໂມງ. ໂອ້ ຂຶ້ນຈັກໂມງບາດນີ້? ຮະ? ຊິຂຶ້ນຈັກໂມງ? ລົງ 5 ໂມງ. ໂຕຢາກຂຶ້ນຈັກໂມງ? ບ່າຍໂມງບໍ່? ແມ່ຕາບຸນຫົວຖືກໃຈ. ແມ່ຕາບຸນ ຊິພາເຂົາຂຶ້ນຈັກໂມງ? ຮະ? ພາເຂົາຂຶ້ນທ່ຽງບໍ່? ກັນເອງໂລດ ເຮັດຄືນາເຈົ້າຂອງ. ສະຫຼຸບມື້ນີ້ຜູ້ໃດຊິດຳນາ? ໃຜແດ່? ໃຜຫຼົກກ້າ? ມີແຕ່ອັນຊາວແຫ້ງກັບແຫຼ້ນະບໍ່? ແມ່ນ ຫຼົກກ້າ ກາຍນາດຳເບິດ. ເຂົາເຈົ້າຫຼົກກ້າບໍ່ໄດ້ພີ່ນ້ອງ ກໍເລີຍວ່າໃຫ້ເຂົາເຈົ້າລົງໄປດຳຢູ່ລຸ່ມພຸ້ນລະ ແລ້ວສອງໄຮ່. ມື້ວານນີ້ໄຖແລ້ວກໍຄາດໄວ້ເດ້ ສອງໄຮ່ນີ້ ໄຖໄວ້ຄາດໄວ້ ມັນນາບໍ່ແຂງກໍເລີຍຄາດໄວ້ແຕ່ວານ ເພາະວ່າມັນຍາກ ເອົາລົດໄຖຂຶ້ນ ລົດໄຖລົງແລ້ວມັນກີດ. ພຸ້ນແຫຼະ ແລ້ວອັນໄຮ່ນີ້ກັບໄຮ່ລຸ່ມ ແລ້ວກໍຈັ່ງຊິລົງລຸ່ມໄປພຸ້ນເນາະ ລົງໄປດຳຢູ່ລຸ່ມພຸ້ນລະ. ມື້ນີ້ເຮົາກໍຍັງເນັ້ນຫຼົກກ້າຄືເກົ່າພີ່ນ້ອງເນາະ ມີແຕ່ຄົນງານນີ້ແຫຼະໄປດຳຢູ່ລຸ່ມ ເພາະວ່າເຮົາຢາກຫຼົກກ້າຫຼາຍໆເດ້ພີ່ນ້ອງ ຈັກສອງມື້ ແລ້ວຈັ່ງໄປດຳບາດດຽວນະ ເພາະວ່າມັນຊິໄດ້ເຄີກເວລາກັນແບບເພື່ອໄດ້ກ້າຫຼາຍແລ້ວ ບາດນີ້ໃຫ້ຊາວແຫ້ງລາວຫຼົກໄປເລື້ອຍໆເດ້ ເຮົາກໍຊິໄດ້ທັນກັນບາດນີ້ ມີກ້າຕຸນໄວ້. ຢູ່ລຸ່ມຍັງອີກ 10 ຕາເດີແຫ້ງ ຕະກ້ານັ້ນ. ເອົ້າ ຫຼາຍກໍຫຼົກໄດ້ຫຼາຍ ແຕ່ວ່າປີນີ້ເຮັດນາສອງທົ່ງພີ່ນ້ອງ ເຮັດນາເພີ່ມອີກທົ່ງໜຶ່ງ. ພໍ່ເຖົ້າສີວ່າໄດ້ສະມາຊິກເພີ່ມ ກໍເລີຍເຮັດເພີ່ມອີກທົ່ງໜຶ່ງ ໄດ້ອາລິດເພີ່ມ ໄດ້ຫຼານເພີ່ມ ກໍເລີຍເຮັດເພີ່ມ ພໍ່ເຖົ້າສີວ່າ. ຄັນນ້ອງເມຍເອົາຜົວຊິເພີ່ມອີກໄດ້ແຮງ ຊິເຮັດເພີ່ມໄປເລື້ອຍໆ. ຄັນໄດ້ສະມາຊິກເພີ່ມອີກຜູ້ໜຶ່ງກໍເຮັດເພີ່ມອີກ. ໄດ້ລູກອີກສອງ ເອົາໄປໄດ້ເຮັດອີກ. ຕາເວັນຫາກໍຂຶ້ນພີ່ນ້ອງເນາະ. ນະ ດຽວຊິພາມາເບິ່ງອັນບັນຍາກາດກ່ອນເນາະພີ່ນ້ອງ. ສາວລອຍກັບອີ່ແມ່ກໍວ່າຊິອອກມາອີກຢູ່ ປ້າເພິ່ນວ່າຊິມາເອົາໃຫ້ອີກມື້ເພິ່ນວ່າ. ແມ່ອອກມານຳຫຼັງ ເພິ່ນຍັງເຮັດກັບເຂົ້າມາ ເຮັດກັບເຂົ້າມາໃສ່ ມາລວມກັນນະ. ມາເບິ່ງຊາວແຫ້ງຫຼົກກ້າພີ່ນ້ອງ. ປີແລ້ວນີ້ຫຼົກກັບແມ່ນ້ອງເມຍສອງຄົນຈົນແລ້ວເບິດທົ່ງ ສຳລັບພີ່ນ້ອງ ຫຼົກໃຫ້ດຳ. ປີນີ້ກໍແມ່ນ້ອງເມຍຄືເກົ່າ. ໂອ້ຍ ແມ່ນ້ອງເມຍລາວບໍ່ໄຫວແລ້ວ ມີແຕ່ເຈົ້າຜູ້ດຽວປີນີ້ ເໝົາເອົາໂລດ. ເອົາລະຊິຖອຍກ່ອນ. ປີແລ້ວນີ້ເຮົາໄດ້ເງິນໜ້ອຍ ເພື່ອມານະ ພໍດີຫຼົກກ້າຈະຊິເບິດ ເຂົາວ່າຊາວແຫ້ງວ່າ ມາໄດ້ຫຼົກກ້າບໍ່ຫຼາຍປານໃດ. ປີນີ້ກໍເລີຍວ່າເຮັດນາເພີ່ມ ຊາວແຫ້ງຫຼົກເອົາໂລດບາດນີ້. ກໍຊິແລ້ວກະ 10 ຕາ. ຖ້າຈະແລ້ວນີ້ກໍໄດ້ແຊມໂລດແລ້ວນີ້. ເບິ່ງ ສະຫຼຸບສອງຄົນພີ່ນ້ອງ ບ່າວແຫຼ້ ແລ້ວກໍຊິລົກກ້າ ແມ່ນບໍ່? ຈັກຊິພານອດໃສບໍ່ນະ? ຮະ? ເຮົາຈັກຊິຮອດຫຼັກໃສ ຈັກຄືແສງລະໝົດ. ແຕ່ວ່າຢາກລອງເບິ່ງ ເພິ່ນວ່າ. ລອງເບິ່ງ ໃຫ້ລອງເບິ່ງມື້ນີ້ ໃຫ້ມື້ອື່ນກໍຈັ່ງໄປດຳ ລອງເບິ່ງຈັກມື້ ມື້ອື່ນຈັ່ງໄປດຳນຳກັນ. ມານີ້ 3 ປີແມ່ນບໍ່ແຫ້ງ? ແມ່ນ. 3 ປີແລ້ວເນາະ. 3 ປີ 3 ປີນີ້ເນາະ. 3 ປີ 3 ປີນີ້ພີ່ນ້ອງ. ແຕ່ວ່າບ່າວເຕົານະບໍ່ໄດ້ມາ ຜົວເພິ່ນນະ ເຂົາປະໃຫ້ເສຍຫຍ້າ ແມ່ນບໍ່? ແມ່ນ. ບໍ່ແມ່ນອັນນັ້ນແຫຼະວ່າຈັກ ສະຫຼອງແລ້ວວ່າຈັກ ເມືອເຜົາຫຍ້າເຕັມຢູ່ຈັກຜົວ. ດີໃຈບໍ່? ດີໃຈເມຍໄປ ດີໃຈເມຍໄປ ສະຫຼອງແລ້ວວ່າຈັກ. ເມືອກໍເອົາອີກຜູ້ໜຶ່ງ ຜົວກໍ ເອົາແລ້ວ ໄດ້ອີກຜູ້ໜຶ່ງ ຢາກໄດ້ອີກ ມັນເປັນແນວໃດດຽວນີ້ ຈັ່ງວ່າຢາກໄດ້ອີກຜູ້ໜຶ່ງດຽວນີ້? ຍາວ ຜົວບໍ່ໄດ້ເລື່ອງບໍ່? ຜົວບໍ່ໄດ້ເລື່ອງ. ໄດ້ສອງຜົວ ມີໄດ້ສອງຜົວ ວຽກຫຼາຍກໍຊິໄດ້ສອງຜົວ. ເອີ ວຽກຫຼາຍ ສາວແຫ້ງຢາກໄດ້ສອງຜົວພີ່ນ້ອງ ລາວກໍເລີຍມາໂສດມື້ນີ້. ຄັນແມ່ນພໍ້ຜູ້ບ່າວກໍຊິເອົາເມືອນຳເລີຍ. ໃຄດອກເຮັດວຽກເກັ່ງ ຫຼາຍຜົວກໍເອົາໂລດ. ມີໃສ່ແຫ້ງຫັ້ນບໍ່? ໂອ້ຍ ຄັນໂຕໄດ້ສອງຜົວ ໂຕແຮ່ງເມື່ອຍຕື່ມຢູ່ແລ້ວ ຊິໄດ້ໄປສັ່ງງານ. ເຫັນບໍ່ ຄົນເຂົາມີລູກນ້ອງ ເປັນຕົ້ນເຈົ້ານາຍ ເຂົາມີລູກນ້ອງຫຼາຍ ເຂົາບໍ່ໄດ້ວ່າເຂົາສະບາຍໃດ. ເຫັນເຂົາສັ່ງ ເຂົາສັ່ງເພື່ອເຂົາຊິຄິດນັ້ນຄິດນີ້ ສັ່ງລູກນ້ອງຄິດງານ ໂຕກໍເພື່ອຊິສັ່ງງານຜົວແຕ່ລະຄົນນີ້ບາດນີ້ ນັ້ນຄິດເບິດຄືນຢູ່. ມື້ນີ້ຊິໃຫ້ມັນໄປເຮັດຫຍັງນໍ ໝໍນີ້ ມື້ອື່ນໃຫ້ມັນໄປເຮັດຫຍັງນໍ ພຸ້ນນະ. ໂອ້ ໄປຄິດຫຼາຍ. ເອີ ກ້າມື້ວານນີ້ພີ່ນ້ອງ ບອຍຊິສະຫຼຸບໃຫ້ຟັງເນາະວ່າໄດ້ຈັກມັດ. ບອຍກັບນ້ອງເມຍຂົນລົງນະ ນັບມື້ວານນີ້ໄດ້ 300 ມັດພີ່ນ້ອງ. ຕະກ້າໄຮ່ດຽວນີ້ ໄຮ່ນີ້ ມັນຢາກຫ່າງແດ່ ໄດ້ແຕ່ 300 ມັດພີ່ນ້ອງ. ໄລ່ສະເພາະຄອບຄົວເຮົາ ເຮົາຫຼົກນີ້ກໍຊິໄດ້ປະມານ 200 ກວ່ານີ້ແຫຼະ ຄິດວ່າປະມານນີ້ແຫຼະພີ່ນ້ອງ. ເຮົາຫຼົກມື້ວານນີ້ນະ. ບ່າວຈ້ອຍ ຈະຮ້ອນຢູ່ນອນມື້ຄືນນີ້? ບໍ່ຮ້ອນ? ຕຸ້ມຜ້າຫົ່ມເຊີຍລາວ ນອນໃສ ໃນເຮືອນບໍ່? ເອີ ບໍ່ແມ່ນນອນຫ້ອງແອບໍ່? ເຂົາໄປນອນຫ້ອງແອຕິ? ແຈ້ງແລ້ວມານອນນຳໝູເນາະ. ບໍ່ແມ່ນແຈ້ງແລ້ວນອນນຳໝູ ແມ່ນບໍ່ຈັກແຫ້ງ ຊອມເບິ່ງເດີ ລອຍເຂົ້າໄປບໍ່ຈັກ. ລາວໄປນອນຫ້ອງແອແລ້ວ ຕອນແຈ້ງກໍມານອນນຳໝູ. ເອີ ບໍ່ຈັກແນວໝູນອນເນາະ. ເອີ ແມ່ນແຫຼະເນາະ ຈັກໜ້ອຍກໍອອກມາເນາະ. ເອີ ຈັກໜ້ອຍກໍອອກມາ ຊ່ວງຕີ 1 ຕີ 2 ເຂົາກໍນອນຫຼັບ ເຂົາຫຼັບອັນສະໜິດ ແລ້ວກໍໄປແລ້ວບັດນີ້ ແລ້ວກໍໄປບັດນີ້ ມື້ໜ້າກ່ອນເດີ ດຽວຄ່ອຍມາເຂົ້າມາໃໝ່. ເອີ ຕອນກາງເວັນກໍສົບຕາກັນແລ້ວ ບໍ່ປາກແລ້ວ. ເອີ ງຽບເລີຍ. ເອົ້າ ສູ້ໆ ຂ້ອຍບໍ່ພາຂຶ້ນສວຍດອກ ຂ້ອຍພາຂຶ້ນຖຽງກໍພໍແລ້ວ ເນາະແຫ້ງ. ເອີ ແລ້ວແຕ່ຊິພາຂຶ້ນ ແລ້ວແຕ່ຊິພາ ຍາມລົງກໍແລ້ວແຕ່ຊິລົງແລ້ວເດີ ວ່າ ຍາມລົງຖຽງກໍແລ້ວແຕ່. ຄົນງານເກົ່າພີ່ນ້ອງ ບໍ່ໄດ້ຍາກເນາະ ແບບກັນເອງໂລດ ແບບສະໜິດກັນແລ້ວ ລົງກໍລົງຊີ້ນະ ບໍ່ໄດ້ບອກ ແລ້ວແຕ່ເພິ່ນລົງ ຖ້າລົງເຊົ້າກໍຂຶ້ນບໍ່ເຊົ້າ ຄັນລົງເຊົ້າ ລົງແຕ່ເຊົ້າກໍຂຶ້ນບໍ່ສວຍ ລົງສວຍກໍຂຶ້ນສວຍ. ບ່າວຈ້ອຍລາວວ່າຂໍແຕ່ກິນຢູ່ ລາວວ່ານອນນຳບໍ່ເອົາ ລາວວ່າ. ເຈົ້ານັບແລ້ວແຫ້ງ ມື້ວານນີ້ເຈົ້າໄດ້ຈັກມັດ? ເຈົ້າຫຼົກຮອບຄ່ຳນະ ໄດ້ 70 ໄດ້ 70 ມັດ. ປາດ ກວ່າຮອດເຮົາຫຼົກເບິດມື້ 70 ມັດພີ່ນ້ອງ. ມາຫຼົກຊ່ວງແລງເດີ ເຄິ່ງມື້ໄດ້ 70 ມັດ. ແມ່ນລາວນຳຕັ້ງແຕ່ເຊົ້ານີ້ ຖ້າເບິ່ງເດີ ຕັ້ງແຕ່ມື້ເຊົ້ານີ້ໄປຮອດຄ່ຳນີ້ ລາວຊິໄດ້ຈັກມັດພີ່ນ້ອງ? ບໍ່ຕ່ຳກວ່າ 200-300 ຄິດວ່າ. ອາກ້າເຮົາມັນຫຼົກຍາກພີ່ນ້ອງ ມັນບໍ່ງ່າຍປານໃດ. ຈັກແລະ ຕາຢູ່ລຸ່ມ ຕາຢູ່ເທິງນີ້ ເຮົາຫຼົກແລ້ວມັນຢາກຂາດ ຂາດຫົວໂກນເນາະ ດຶງຫຼາຍບໍ່ໄດ້. ແຕ່ວ່າງາມຢູ່ ກ້າເປັນກີບ ດຳມ່ວນຢູ່ ດຳນີ້ບໍ່ຍາກພີ່ນ້ອງ. ປີນີ້ເຮົາໄດ້ຄົນງານຫົກຄົນ ດຳນາຫ້າ ດຳນາສີ່ມື້ນີ້ ຫຼົກກ້າສອງ. ບ່າວແຫຼລາວຢາກລອງເບິ່ງ ລາວວ່າ ລອງຫຼົກເບິ່ງຈັກມື້. ເອົາ ແລ້ວແຕ່ເນາະພີ່ນ້ອງ ໃຜມັກແນວໃດກໍຈັດໂລດ. ອັນນີ້ກ້າເຂົ້າເຈົ້າພີ່ນ້ອງ. ປີນີ້ກ້າເຂົ້າເຈົ້າຕົກສອງຕາເນາະ. ອັນນີ້ເຂົ້າເຈົ້າ ອັນນາແມ່ນ້ອງເມີຍເອງເນາະ ນາເຮົາເອງພີ່ນ້ອງ. ອັນນີ້ເຂົ້າເຈົ້າຢູ່ເທິງນະ ບໍ່ ຕົກອີກຕາໜຶ່ງນະ ເອົາມາແຕ່ບ້ານດົງພຸ້ນພີ່ນ້ອງ. ສາວລອຍເພິ່ນວ່າເຂົ້າເຈົ້າເຮົານີ້ມັນບໍ່ເປັນຕາກິນ ໄຮ່ນີ້ມັນຢາກແຊະ ຢາກໜຽວ ຢາກໜືດ ມັນບໍ່ເປັນຕາພີ່ນ້ອງ. ຕອນແລກວ່າຊິຖິ້ມລະ ແມ່ນ້ອງເມີຍເພິ່ນວ່າໃສ່ເຂົ້າເຈົ້າຫຼາຍກວ່າເກົ່າ ເພາະວ່າປີນີ້ ກໍເລີຍວ່າເກັບເອົາໄວ້ເນາະ ປີໜ້າຈັ່ງວ່າກັນອີກທີ. ແຕ່ວ່າຊິບໍ່ປົນກັນດອກ ເພາະວ່າເຂົ້າຢູ່ມາແຕ່ບ້ານນະ ມັນຊິງາມ ມັນຊິຫອມ ມັນຊິແຊບພີ່ນ້ອງ ມັນບໍ່ແຊະ. ກໍເລີຍວ່າເອົາຕົວນັ້ນເນາະເປັນຫຼັກ ຢູ່ເທິງພຸ້ນ ບໍ່ໃຫ້ຕົກຢູ່ພຸ້ນ. ຫວ່ານມັນຢາກຫ່າງຢູ່ພຸ້ນ ກໍເຂົ້າເອົາມາບໍ່ພໍ ຕົກໄຖຂາດໃຫຍ່ໂພດ ເພາະວ່າເຂົ້າໜ້ອຍ. ພາກັນກິນເຂົ້າກັບຫຍັງມື້ຄືນ ບ່າວຈ້ອຍ? ກິນເຂົ້າກັບຫຍັງມື້ຄືນ? ຫຶ? ຕຳແຕງ ຕຳແຕງ. ຕຳແຕງອຳມາລາບໍ່? ໝໍອົດນີ້ ຫົວໝໍອົດນີ້ ໄປປ່ຽນຊື່ໂລດ ຄຳບໍ່ຢາກອົດນະ. ນີ້ແຫຼະພີ່ນ້ອງເນາະ ຕາເວັນເຮົາກຳລັງເລີ່ມຂຶ້ນ ແລ້ວໄຮ່ນີ້ ແລ້ວກໍໄຮ່ລຸ່ມ ແລ້ວກໍແລ້ວເນາະ ແລ້ວກໍລົງພຸ້ນລະບັດນີ້ເນາະ. ແມ່ນ້ອງເມີຍກຳລັງເຮັດກັບເຂົ້າຢູ່ ອີ່ແມ່ກັບສາວລອຍກໍເຮັດກັບເຂົ້າຢູ່ໃນບ້ານພີ່ນ້ອງ ເອົາມາຕື່ມກັນ ຕື່ມກັນຜູ້ລະເລັກລະໜ້ອຍເນາະ ຫຼາຍຂຶ້ນ ຜູ້ລະເມນູສອງເມນູ. ດຽວຊິລົງດຳນາກ່ອນພີ່ນ້ອງບັດນີ້ເນາະ ບ່າວອ້ອຍຊິລົງໄປໄຖນາຢູ່ພຸ້ນລະກັບພໍ່ນ້ອງເມີຍ ທາງລົງພາເຂົາລົງໄປດຳຢູ່ລຸ່ມເນາະ. ທາງນີ້ກໍປະໃຫ້ທີມຜູ້ຍິງເຂົາຫຼົກກ້າໄປ ເພາະວ່າມື້ອື່ນກໍຊິໄດ້ລວມກັນຢູ່ແລ້ວເດ້. ກໍຊິໄຖໄວ້ນຳ ໄຖດຳນຳ ໄຖໄວ້ນຳຈັ່ງຊີ້ພີ່ນ້ອງ ເພາະຄົນງານເຮົາຫຼາຍ ຈັ່ງບໍ່ຍາກແບບຕາຕີຕາລານໄຖຈັ່ງຊີ້ນະ ໄຖໄວ້ແລ້ວມື້ອື່ນມາຈັ່ງຄາດຈັ່ງຊີ້ນະ ໄຖໄວ້ສອງສາມໄຮ່ຈັ່ງຊີ້ເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ ໄປແລ້ວ ສະບາຍດີ ຝາກເປັນກຳລັງໃຈເດີພີ່ນ້ອງເນາະ. ດຳນາວັນແລກຂອງນາເຮົາປີ 2025 ເນາະ. ແມ່ນທະບຸນ ເອົາຢູ່ບໍ່ຫຼານຊິໃຫ້ອຸ້ມນີ້ ລົງຢູ່ ຊິລົງດຳນາຫຼືຊິເອົາຫຼານ ຍັງຄິດຢູ່ ຊິລົງດຳນາບໍ່? ເຈົ້າຊິລົງດຳນາຫຼືຊິເອົາຫຼານ? ລາວວ່າຄັນປ້າໃຫ້ເອົາ ລາວກໍເອົາແລ້ວລາວວ່າ. ດຽວລົງດຳນາກ່ອນເດີພີ່ນ້ອງ ບັດນີ້ເນາະ. ເບິ່ງຕາເວັນ ລົງແຕ່ເຊົ້າກໍຂຶ້ນແຕ່ເຊົ້າເນາະ ຈັ່ງບໍ່ສວຍ.